དེ་ནས་ང་དང་རྗེ་བཙུན་སྒྲོལ་མ་བསྟེན་པའི་ཕན་ཡོན་དང་དཔེ་ཆ་མཚམས་པོ་ནས་ཞུ་བ་ཡོད། དེ་ནས་དཔེ་ཆ་ཁོ་རའི་ནང་ཅི་གསུང་ང་མཛད་དེ་ནོག་ཞུས་པ་ཡིན་ན། འདི་ལས་ཆེ་བ་ཉིད་ནས་ཐོབ་ཅིང་། སངས་རྒྱས་གོ་འཕང་མཐར་ཐུག་དེར་འགྲོ། དེ་དུག་ནི་དྲག་པོ་ཆེན་པོ་བསྟེན་ན་ཕམ་གཞན་འགྲོ་བ་ཟེར། དེ་རིང་ཚིག་མ་ཟབ་མོ་དང་བྱིན་རླབས་ཅན་གྱི་གསུང་ང་མཛད་དེ་ནོག། སྐྱབས་སུ་མཆི་ཞུ་ཅེས་དང་། དེ་ནས་འི་དོན་དག་པོ་ག་ཟུག་ཞིག་ནོག་ཞུས་པ་ཡིན་ན། དེ་ནས་ད་ང་དང་ཅི་གསུངས་ཀྱག་ཟེར་ན། རྗེ་བཙུན་སྒྲོལ་མ་དེ་ནི་སེམས་ནས་དེ་ནི་ཡང་ཡང་དྲན་ཅེས། རྗེ་བཙུན་སྒྲོལ་མ་བསྟེན་ཅེས། རྗེ་བཙུན་སྒྲོལ་མ་ལ་དེ་ནི་ཁ་ཙམ་ཚིག་ཙམ་མ་ཡིན་པར་སྙིང་ཁུང་རུས་པའི་གཏིང་ནས་རྗེ་བཙུན་སྒྲོལ་མ་ལ་དེ་ནི་ང་དང་རྗེ་བཙུན་སྒྲོལ་མ་བསྟེན་པ་ཡིན་ན་ཟེར་ནོག་ལ། བསྟེན་དགོས་ས་ནོག་ཟེར་རེད། ད་ང་དང་ལྷ་མོ་ལྷ་དགུ་ཡང་དག་ལྡན་པའི་ཟེར་དོ་གསུངས་ཀྱག་པ། ད་ཁ་ཙམ་ཚིག་ཙམ་མ་ཡིན་པར་ཡང་དག་པ་དེ་ནི་ང་དང་རྗེ་བཙུན་སྒྲོལ་མ་བསྟེན་པ་ཡིན་ན། དེ་ནི་ད་ཅི་གསུང་ང་མཛད་དེ་ནོག་ཟེར་ན། རྒྱལ་བ་བྱེ་བ་ཕྲག་བདུན་ནས་དེ་ནི་དག་ས་ར་དབང་བསྐུར་ར་ནོག་ཟེར་ཏེ་དོ་མདང་དང་ཁ་རྩང་ཟ་གི་དེ་ནི་ང་དང་དོ་གསུངས་ས་ནོག་ཨ་ལེ། ད་དེ་ནི་རྒྱལ་བ་བྱེ་བ་ཕྲག་བདུན་ནས་དེ་ནི་དབང་བསྐུར་བ་ཟེར་ནི། ཅི་ཡ་སྒྲིབ་པ་ཚང་མ་དག་ནོག། སྐུ་བཞི་ཐོབ་པ་ནོག་ཟེར་ཏེ་ད་དོ་གསུངས་ཆེ། ད་དེ་སྟིང་པོ་ནི་དེ་ནི་ཅི་ནོག་ཞུས་པ་ཡིན་ན། དེ་ནི་ད་དེ་ཟུག་ཐོབ་པ་ཡིན་ན་ཚེ་འདི་ཁོ་རང་ང་དེ་ནི་ང་དང་དངོས་གྲུབ་ཐོབ་པ་ནོག་ཟེར་ཅེས་པོ། དེ་ནི་འདི་ལས་ཆེ་བ་ཉིད་ནས་ཐོབ་ཅིང་གསུང་ང་མཛད་དེ་ནོག་ཨ་ལེ། འདི་ལས་ཆེ་བ་ཉིད་ནས་ཐོབ་ཅིང་ཟེར་ཉམ་པོ་ཚེ་འདི་ཁོ་རང་ང་དེ་ནི་ཐུན་མོང་གི་དངོས་གྲུབ་ཚང་མ་ཐོབ་ཡོང་ནོག་ཞུས་ཏེ་ནོག། འདི་ལས་ཆེ་བ་ཉིད་ནས་ཐོབ་ཅིང་། ཐུན་མོང་གི་དངོས་གྲུབ་གཅིག་པོ་ཐོབ་པ་ནོག་ཟེར་ན་དོ་བ་མ་ནོག། དེ་ནི་མཆོག་གི་དངོས་གྲུབ་པ་ཐོབ་པ་ནོག་ཟེར་ཉམ་པོ་སངས་རྒྱས་གོ་འཕང་མཐར་ཐུག་གསུང་ང་མཛད་དེ་ནོག་ཨ་ལེ། འདི་ལས་ཆེ་བ་ཉིད་ནས་ཐོབ་ཅིང་ཟེར་ཉམ་པོ་ཚེ་འདི་ལ་ཨ་ནི་ཐུན་མོང་གི་དངོས་གྲུབ་ཐོབ་པ་ནོག། མ་ཟད་ཅི་ནོག་ཟེར་ན་སངས་རྒྱས་གོ་འཕང་ཡང་ན་མཆོག་གི་དངོས་གྲུབ་པོ་ཐོབ་པ་ནོག་ཞུས་ཏེ་ནོག་ཨ་ལེ། སངས་རྒྱས་གོ་འཕང་མཐར་ཐུག་ཟེར་གསུང་ང་མཛད་དེ་ནོག། ད་དེ་ནི་སངས་རྒྱས་གོ་འཕང་པོ་ཚེ་འདི་ལ་ཐོབ་བྱ་ཡོད་པ་ཡིན་ན་དོ་ལ་གེགས་པོ་སུས་ཅོ་རུག་ཞུས་པ་ཡིན་ན། དེ་དུག་ནི་དྲག་པོ་ཆེན་པོ་ཟེར་མོ་ཡིན་ནོག། དྲག་པོ་ཆེན་པོ་ཟེར་ཉམ་པོ་དེ་ནི་ང་དང་རྗེ་བཙུན་སྒྲོལ་མ་ལ་དེ་ནི་ང་དང་དམིགས་པའི་ལོག་ལྟ་ཡང་ན་དེ་ནི་རྗེ་བཙུན་སྒྲོལ་མའི་གོ་འཕང་ཐོབ་བྱ་ཟེར་ལོག་ལྟ་ཡང་ན་རྗེ་བཙུན་སངས་རྒྱས་གོ་འཕང་ཐོབ་པ་ལ་དུག་ཅོག་པོ་ནི་ཅི་ནོག་ཞུས་པ་ན། དེ་ནི་རྗེ་བཙུན་སྒྲོལ་མ་ལ་དམིགས་པའི་ལོག་ལྟ་ཨ་ལེ། རྗེ་བཙུན་སྒྲོལ་མའི་དེ་ནི་ཆོས་སྐོར་ལ་ལོག་ལྟ། རྗེ་བཙུན་སྒྲོལ་མ་ལ་ལོག་ལྟ་དོ་ཡིན་ནོག་ཟེར་ནོག་ཨ་ལེ། དེ་དུག་ནི་དྲག་པོ་ཆེན་པོ། ད་དེ་དུག་པོ་ཁྱེར་རེ་བསྟེན་ན་ཕམ་གསུང་ང་མཛད་དེ་ནོག་པ། ད་དུག་པོ་ཟིན་ལོག་ལྟ་པོ་ཁྱེར་རེ་ཡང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 ་དེ་ནི་རྒྱས་ཞུགས་སེ་ལོག་ལྟའི་མཚོ་ཆེན་པོ་རྒྱས། རྒྱས་ཞུགས་མཁན་པོ་སུ་ནོག་ཟེར་ན་གཏི་མུག་པོ་ཡིན་ནོག། ད་གཏི་མུག་དེ་དེ་ནི་ང་དང་ཅི་ཅོ་ནོག་ཞུས་པ། རྗེ་བཙུན་སྒྲོལ་མ་ལ་དམིགས་པའི་ལོག་ལྟ་སྐྱེས། རྗེ་བཙུན་སྒྲོལ་མས་དེ་ནི་ང་དང་ཆོས་སྐོར་སྟོན་མཁན་ནི་དེ་ནི་དགེ་བའི་བཤེས་གཉེན་ཆོས་བཤད་མཁན་ཀུན་ལ་དེ་ནི་དམིགས་པའི་ཞེ་སྡང་དེ་ཟུག་སྐྱེ་ཅེས་པོ་ཁྱེར་རེ། དེ་ནི་རྗེ་བཙུན་སྒྲོལ་མའི་གོ་འཕང་ཐོབ་ཅེས་ཡང་ན་སངས་རྒྱས་ཀྱི་གོ་འཕང་ཐོབ་པ་ལ་དེ་ནི་དུག་དེ་ནི་ཆེ་ཤོས་དེ་ནི་དུག་དྲག་པོ་ཆེན་པོ་ཟེར་མོ་ཡིན་ནོག། དུག་ཧ་ལ་ཟེར་མཁན་ཙོགས་ཡིན་ནོག་ཞུས་ཏེ་ནོག་ཨ་ལེ། བསྟེན་ན་ཕམ་གཞན་ཡང་གསུང་ང་མཛད་དེ་ནོག། བསྟེན་ན་ཕམ་ཞུས་ཏེ་ནོག་ཨ་ལེ། གཞན་ཡང་འགྲོ་བ་གསུང་ཉམ་པོ་དེ་ནི། གཞན་ཡང་གསུང་ཉམ་པོ་ཅི་ནོག་ཟེར་ན་སངས་རྒྱས་གོ་འཕང་ཐོབ་པ་ལ་ཡང་ན་རྗེ་བཙུན་སྒྲོལ་མའི་གོ་འཕང་ཐོབ་པ་ལ་ལོག་ལྟ་ཆེ། ཨ་ལེ་དུག་དྲག་པོ་ཆེན་པོ་ལོག་ལྟ་ཆེ། ལོག་ལྟ་མཐར་ཞུགས། ལོག་ལྟ་རྒྱས་ཞུགས་མཁན་ནི་གཏི་མུག་ཆེ། གཏི་མུག་དེ་ཀུན་ནས་བསླངས་པའི་དེ་ནི་རྗེ་བཙུན་སྒྲོལ་མའི་ཆོས་སྐོར་ཟེར་མཁན་ལ་ཞེ་སྡང་ཚང་མ་ཡང་མེད་དོན་ཅོ་ནོག་ཟེར། བསྟེན་ན་ཕམ་ཟེར་ཉམ་པོ་དོ་མེད་ཀྱག་མ་ཟད་གཞན་ཡང་འགྲོ་བ་གསུང་ཉམ་པོ་དེ་ནི་གཞན་དེ་ནི་འགྲོ་བ། ཨ་ལེ། དུག་དེ་ནི་བཏང་མཁན་ནི་དེ་ནི་ང་དང་རུལ་ལེ་དེ་ནི་འཇིགས་པ་སྐྱབས་པ་ནོག། སོ་སྐྱབས་མཁན་ནི་ཁྱིའི་འཇིགས་པ་སྐྱབས་པ་ནོག། རྡུང་མཁན་ནི་དེ་ནི་སེམས་ཅན་དུག་ཡོད་ན་དེ་འཇིགས་པ་ལས་སྐྱབས་པ་ནོག། འགྲོ་བ་དེ་ནི་ང་དང་གཅན་གཟན་གདུག་པ་མ་རུང་བ་ག་ཟུག་ཞིག་ཡོད་པ་ཡིན་ན་དེ་ནི་སྟག་དང་སེང་གེ་དང་སྦྲུལ་དང་ཆུ་སྲིན་དང་དེ་ནི་འཇིགས་པ་ག་ཟུག་ཞིག་ཡོད་ན་དེ་ནི་སེམས་ཅན་ནི་འཇིགས་པ་ལས་སྐྱབས་པ་ནོག། རྗེ་བཙུན་སྒྲོལ་མའི་གོ་འཕང་ཐོབ་པ་བཅུག་མཁན་ནི་ཨ་ནི་ད་འདོད་ཆགས་དང་ཞེ་སྡང་དང་གཏི་མུག་གི་དེ་ནི་འཇིགས་པ་ཚང་མ་ལས་སྐྱབས་པ་ནོག། དུག་དྲག་པོ་ཆེན་པོ་དེ་ཚང་མ་སྐྱབས་པ་ནོག་ཞུ་ཅེས་པོ་ལ། བསྟེན་ན་ཕམ་གཞན་ཡང་གསུང་ཉམ་པོ་ཡང་ལས་ཅི་གསུང་ནོག་ཞུས་པ་ཡིན་ན། ཨ་ནི་འདོད་ཆགས་ཞེ་སྡང་གཏི་མུག་མེད་མཁན་ཅོ་བ་མ་ཟད་དེ་ནི་འགྲོ་བ་མ་རུང་བ། གཅན་གཟན་གདུག་པ་ཅན་ལ་སོགས་པ་ཁྱི་དང་དེ་ནི་ཁྱིའི་སོ་རྒྱབ་པ་མ་ནོག། གལ་སྲིད་རྗེ་བཙུན་སྒྲོལ་མ་བསྟེན་མཁན་ཅིག་ཡིན་པ་ན་ཁྱིའི་སོ་རྒྱབ་པ་ཐུབ་པ་མ་ནོག། དེ་ནི་ང་དང་དྲེད་མོའི་འཇིགས་པ་ཡོང་བ་མ་ནོག། ད་སེམས་ཅན་མ་རུང་བ་ག་ཟུག་ཅིག་དེ་ནི་སོ་སོ་ཡོད་པ་ཡིན་ན་དེ་འཇིགས་པ་ནི་སྒྲོལ་ཐུབ་པ་ནོག་ཞུས་ཏེ་ནོག་པ། གཞན་ཡང་འགྲོ་བ་ཟེར་ཉམ་པོ་འགྲོ་བ་སུ། ཁྱི་ད་ལ་དྭགས་ཀུན་ལ་ཁྱི་མང་པོ་ནོག་པ། ཁྱིའི་འཇིགས་པ་ལས་སྒྲོལ་ཐུབ་པ་ནོག། དེ་ན་ཙོགས་པ་དེ་ནི་རྒྱ་གར་ཙོགས་ཤིག་ནི་སྦྲུལ་ལོའི་འཇིགས་པ་ལས་སྐྱབས་ཐུབ་པ་ནོག། དེ་ན་ཙོགས་པ་སོ་སོ་དེ་ནི་འགྲོ་བ་མ་རུང་བ་ག་ཟུག་ཞིག་གིས་དེ་ནི་འཇིགས་པ་ལས་སྐྱབས་དགོས་ན་ཡིན་ན། རྒྱ་མཚོ་ན་དེ་ནི་སྔན་མ་ཙོགས་ཤིག་ན་དེ་ནི་ཆུ་སྲིན་གྱི་འཇིགས་པ་དེ་ཟུག་ཡོད་ཀྱག་དེ་བོ་སྐྱབས་ནོག། ཨ་ནི་རྒྱ་གར་ཙོགས་ཤིག་ན་གླང་ཆེན་ནི་འཇིགས་པ་ལས་སྐྱབས་པ་ནོག། ད་ང་དང་ལ་དྭགས་ལ་ཁྱིའི་འཇིགས་པ་ནོག་མང་ཆེ། དེ་ནི་ཁྱིའི་འཇིགས་པས་སྐྱབས་པ་ནོག། དེ་ནི་སེམས་ཅན་རྡུང་མཁན་ཡོད་ན་དེ་ནི་ང་དང་བ་ལང་དང་གཡག་དང་དེ་ཟུག་གི་རྡུང་བ་ཡོད་ན་དེ་སྡིག་འཇིགས་པ་ཚང་མ་ལས་སྐྱབས་པ་ནོག་ཟེར། དེ་ནི་བསྟེན་ན་ཕམ་གཞན་ཡང་འགྲོ་བ་གསུང་ང་མཛད་དེ་ནོག་ཡ་ལེ།